नमस्कार दर्शक बंधु जय जगन्नाथ। ओडिशा अणसंगठित श्रमिक सामाजिक सुरक्षा बोर्ड जहां सरकार तरफ रही जो माने चाष को छाड़ी अन्य वाणिज्य क्षेत्र में लिप्त रही सरकार तरफ आसीगला बड़ खुशी खबर। कृषक भाईना मान सरकार तरफ अनेक सारा योजना रही सहित जो माने वाणिज्य क्षेत्र में कारबार करुचंती भी सरकार तरफ आसी नुआ अपडेट संपूर्ण तथ्य एही वीडियो माध्यम आलोचना करिबा। ता पूर्व मु आपण मानकु कहबी चैनल को सब्सक्राइब करनथले चैनल को सब्सक्राइब करी पाखर थिबा बेल आइकन को क्लिक कर दियंतु, वीडियो को लाइक कर दियंतु। देखंतु आपनकर लेबर कार्ड रे जेमिति श्रमिक माने बहुत सारा सरकार तरफ बेनिफिट पाउचंती, एटा भी सेमितिका रहिछि जहाँकि आपणकर ओडिशा अणसंगठित श्रमिक सामाजिक सुरक्षा बोर्ड तरफ जो माने अणसंगठित श्रमिक रहिचंती सेमानक फाई सरकार तरफ आसीगला नुआ एक अपडेट। एथिरे बढ़ई कमार बणिया माने तो एथिरे समस्त प्रकार बिजनेस रे लिप्त रहिथिबा अणसंगठित श्रमिक माने एथिरे पंजीकृत करि परिबे। लेबर कार्ड रे जहाँ भी बेनिफिट मिलुथला सेही भली आपनकु एही अधीन रे सरकार तरफ अनेक सारा बेनिफिट मिलबा को जाउची। सेथिपाई आपण वीडियोटी को स्किप न करी शेष पर्यंत देखंतु जहाँ फल आपण बुझी पारिबे जानि पारिबे। वाणिज्य क्षेत्र रे आपण चाहा दुकानटे करिथांतु किंबा पान दुकानटे भी करिथांतु, आपण जहाँ भी दुकानटे करिथांतु आपण को बेनिफिट मिलबा को जाउची एही अधीन रे। देखंतु आपण को स्क्रीन रे मो शो करैछि ओडिशा अणसंगठित श्रमिक सामाजिक सुरक्षा बोर्ड। एही बोर्ड अधीन रे उपलब्ध कल्याणमूलक योजना रे अंतर्भुक्त हेबा निमंते 18 वर्ष रु 60 वर्ष वयस्क 60 वर्गर अणसंगठित श्रमिक ऑनलाइन पोर्टल रे पंजीकरण करने सहित सहायता पाई आवेदन करि पारिबे। देखंतु एथिरे आपण माने शामिल होवा पाई आपनकर बयस सीमा 18 रु 60 वर्ष होइतिबा दरकार। तेबे एथिरे आपण माने पंजीकृत करिवे, ता सहित सरकार तरफ जहाँ भी सहायता रही आपण मानकु मिल पारिबो। एथिरे जेतेबेले आपण पंजीकृत करिवे कोन कोन बेनिफिट आपण मानकु मिलिबो, जेमितिका लेबर कार्ड रे आपनकु मिलुथला सब बेनिफिट गुडिको ठीक सेही भली आपनकु एथिरे भी बेनिफिट आपण माने पाइबे। प्रथम बेनिफिट आपनकर रहिछि मृत्यु जनित सहायता। मृत्यु जनित सहायता प्रथमे आपनकु मिलिबो। स्वाभाविक मृत्यु क्षेत्र रे एककालीन 2 लाख टंका, जदि आपनकर साधारण भाव में मृत्यु हो गला ताहाले आपनकु 2 लाख टंका सरकार तरफ आपण पाइबे। कार्यस्थली रे दुर्घटना जनित मृत्यु क्षेत्र रे एककालीन आपण 4 लाख टंका पाइबे। जदि आपण कार्य करू करू कौनसी कारणवशत आपनकर दुर्घटनाटी घटिला, मृत्युवरण जदि आपनकर हो गला ताहाले आपण 4 लाख टंका पाइबे, जहाँ श्रमिक मानकु लेबर कार्ड माध्यम रे प्रदान करा जाउतला। किंतु जो माने वाणिज्य क्षेत्र रे लिप्त रहिचंती सेमानक पाई भी सरकार तरफ ए सहायता राशि आपनकु मिलबा को जाउची। तापरे आपनकर बेनिफिट गुटे रहिछि जदि आपनकर कौनसी दुर्घटना घटिला, आपण शारीरिक अक्षम होई पड़ले, सेथि पाई भी सरकार आपनकु सहायता देबे। कोन रहिछि सहायता? कार्यस्थली रे दुर्घटना जनित शारीरिक अक्षमता क्षेत्र रे 40,000 टंका रु 1,50,000 टंका पर्यंत आपनकु सहायता राशि मिलिबो। शारीरिक अक्षम होई पड़ले आपण आउ किछि काम धंदा करि परिबेनी, सेथि पई सरकार आपनकु 40,000 टंका पाखरु 1,50,000 टंका पर्यंत आपनकु सहायता राशि टी देबे। आपनको मन रे प्रश्न आस्तुओ श्रमिक मानकु मिलला लेबर कार्ड माध्यम रे समाने सरकार को तरफ अनेक सारा बेनिफिट पाइले। कृषक मानकु मिलला कृषक कार्ड, किंतु आपण मानकु कोन मिलला? किंतु आपण मानक पई सरकार तरफ ये जेतेबेले आपण पंजीकृत करिवे, आपण कृषक रे जाउनाती कि श्रमिक रे जाउनाती, आपण वाणिज्य क्षेत्र रे कौनसी व्यवसाय करूछंती, सेथि पई आपनकु सरकार एही सुविधा रे अंतर्गत करै अनेक सारा सुविधा दबा पई जाउछंती। जदि एथिरे आपण बेनिफिट पाइबा को चाहुछंती ताहाले आपण एथिरे ऑनलाइन ले पंजीकृत करिया पई पड़िबो। को माने एथिरे पंजीकृत करि परिबे? 60 वर्गर अणसंगठित श्रमिक माने एथिरे पंजीकृत करि परिबे। जेमिति कि आपनकर बुला बिकाली, क्षुद्र व्यवसायी, घरोई श्रमिक, रिक्शा चालक, ऑटो रिक्शा चालक, मोची, कृषि श्रमिक,
ସଫେଇ କର୍ମଚାରୀ, ଖବରକାଗଜ ବିକ୍ରେତା, ବଢ଼େଇ, ମାଛ ଧରାଳି, କେଉଟ, କମାର, ରେଳବାଇ କୁଲି, କୁମ୍ଭାର, ପଥର ଶିଳ୍ପୀ, କାରିଗର ଏବଂ ସହାୟକ। ତାପରେ ଆପଣଙ୍କର ଜରି ଗୋଟାଳି, କଚ୍ଚା ଶିଳ୍ପ ଶ୍ରମିକ, ଲୋକ କଳାକାର, କଳାକାର, ମାଂସ କଟାଳି, ଚିତ୍ର କିମ୍ବା ପଟ୍ଟଚିତ୍ର କାରିଗର, ମାଳି, ପାଣି ପାଇପ ମିସ୍ତ୍ରୀ, ପରିମଳ କର୍ମଚାରୀ, ଦୁଗ୍ଧ ବିକ୍ରେତା, ଟ୍ରାଭେଲ ଓ ଟୁରିଷ୍ଟ ଗାଇଡ, ଡେଲିଭରି ବୟ, ରଙ୍ଗ ମିସ୍ତ୍ରୀ, ସଙ୍ଗୀତକାର, କଣ୍ଠଶିଳ୍ପୀ, ମନୋରଞ୍ଜନ କରୁଥିବା କଳାକାର, ବ୍ୟାଣ୍ଡ ପାର୍ଟିର ସଦସ୍ୟ। ଏହି ଯୋଜନାରେ ସମ୍ପୃକ୍ତ ହେବା ପାଇଁ ବହୁତ କ୍ୟାଟାଗୋରୀର ଲୋକମାନେ ଏଠାରେ ଆବେଦନ କରିପାରିବେ। ଏଥିରେ 60 ପ୍ରକାର ବର୍ଗର ଲୋକମାନେ ଆବେଦନ କରିପାରିବେ। 60ଟି ବର୍ଗକୁ ପଢ଼ିବା ଅସମ୍ଭବ ଅଟେ, ସେ କାରଣ ଭିଡ଼ିଓଟି ଲମ୍ବା ହୋଇଯିବ। ସେଥିପାଇଁ ଆପଣଙ୍କ ସ୍କ୍ରିନରେ ଏଗୁଡ଼ିକ ମୁଁ ଶୋ କରିଦେଇଛି, ଆପଣମାନେ ପଢ଼ି ନିଅନ୍ତୁ। ଏହି 60 ପ୍ରକାର ବର୍ଗରେ ଯଦି ଆପଣମାନେ ଅନ୍ତର୍ଭୁକ୍ତ ଅଛନ୍ତି ତାହେଲେ ଏଥିରେ ଆପଣ ପଞ୍ଜୀକୃତ କରନ୍ତୁ। ଏହି ପୋର୍ଟାଲରେ ଯେତେବେଳେ ଆପଣ ପଞ୍ଜୀକୃତ କରିବେ ସରକାରଙ୍କ ତରଫରୁ ଅନେକ ସାରା ଆପଣଙ୍କୁ ବେନିଫିଟ୍ ମିଳିବ। ଆପଣ ଭାବୁଛନ୍ତି ନା କେମିତି ପଞ୍ଜୀକୃତ କରିବେ, କୋଉଠିକି ଯିବେ, ଜନସେବା କେନ୍ଦ୍ର ଯିବେ ନା ସାଇବର କ୍ୟାବକୁ ଯିବେ ଏମିତି ଭାବୁଥିବେ। ନାଇଁ ଆଜ୍ଞା, ଆପଣ ଘରେ ବସି ନିଜର ମୋବାଇଲ ମାଧ୍ୟମରେ 5 ମିନିଟରେ ପଞ୍ଜୀକୃତ କରିପାରିବେ। ଚାଲନ୍ତୁ ମୁଁ ଆପଣଙ୍କୁ ଶିଖାଇ ଦେଉଛି। ସର୍ବପ୍ରଥମେ ଆପଣଙ୍କର ମୋବାଇଲରେ ଗୁଗଲ କ୍ରୋମଟିକୁ ଓପନ୍ କରନ୍ତୁ। ସର୍ଚ୍ଚ ବାର୍ରେ ଆପଣ ଲେଖନ୍ତୁ OUWSSB ହାଇପେନ୍ ଦେବେ labor.odisha.gov.in ଲେଖି ସର୍ଚ୍ଚ କରନ୍ତୁ। ଯେତେବେଳେ ସର୍ଚ୍ଚ କରିବେ ଆପଣଙ୍କ ପାଖକୁ ଏମିତି ଗୋଟେ ପେଜ୍ ଶୋ କରିବ। ଦେଖନ୍ତୁ ଏହି ପେଜ୍ରେ ରେଜିଷ୍ଟର ହିୟର ଲେଖା ହେଇଛି। ଆପଣ ଏହି ଅପସନ୍ ଉପରେ କ୍ଲିକ୍ କରନ୍ତୁ। ଯେତେବେଳେ ଆପଣ ଏହି ଅପସନ୍ ଉପରେ କ୍ଲିକ୍ କରିବେ ଦେଖନ୍ତୁ ଏଠାରେ ଆପଣଙ୍କର ଗୋଟେ ବକ୍ସ ରହିଛି ଫୁଲ୍ ନେମ୍। ଆପଣଙ୍କର ଫୁଲ୍ ନେମ୍ଟି ଏହି ବକ୍ସରେ ଫିଲ୍ଅପ୍ କରିଦେବେ। ତାପରେ ରହିଛି ଆପଣଙ୍କର ମୋବାଇଲ ନମ୍ବର, ଆଧାର କାର୍ଡ଼ରେ ଯେଉଁ ମୋବାଇଲ ନମ୍ବରଟି ଲିଙ୍କ୍ ଅଛି ସେହି ମୋବାଇଲ ନମ୍ବରଟି ଏହି ବକ୍ସରେ ଦେଇଦେବେ। ତାପରେ ରହିଛି ଆପଣଙ୍କର ଆଧାର ନମ୍ବର ରହିଛି, ଏହି ବକ୍ସରେ ଆପଣ ଆଧାର ନମ୍ବରଟି ଦେଇଦେବେ। ତାପରେ ଅପସନ୍ ଆପଣଙ୍କର ରହିଛି ଅକୁପେସନ୍, ବ୍ୟବସାୟ। ତ ଯେତେବେଳେ ଏହି ଅପସନ୍ ଉପରେ ଆପଣ କ୍ଲିକ୍ କରିବେ ଦେଖନ୍ତୁ ଅନେକ ସାରା ଅକୁପେସନ୍ ଆପଣଙ୍କ ସାମ୍ନାରେ ଶୋ କରିବ। ଆପଣଙ୍କର ଅକୁପେସନ୍ କ'ଣ ଅଛି, ଆପଣ କ'ଣ ବ୍ୟବସାୟ କରୁଛନ୍ତି ସେହି ଅନୁସାରେ ଆପଣ ଗୋଟେ ସିଲେକ୍ଟ କରିନେବେ। ଯେମିତି ଆପଣଙ୍କର ରହିଛି କୃଷି ଶ୍ରମିକ, ତେଜରାତି ଓ ପରିବା ଦୋକାନରେ କାର୍ଯ୍ୟରତ ସହାୟକ, ଅଟୋ ରିକ୍ସା ଚାଳକ। ତାପରେ ରହିଛି ଆପଣଙ୍କର କେକ୍ କ୍ୟାଣ୍ଡି ପ୍ରସ୍ତୁତକାରୀ। ତ ଏଇଭଳି ଅକୁପେସନ୍ ରହିଛି। ଆପଣଙ୍କ ଅନୁସାରେ କ'ଣ ଆପଣ ବ୍ୟବସାୟ କରନ୍ତି ସେହି ଅନୁସାରେ ଗୋଟେ ଅପସନ୍ ଆପଣ ସିଲେକ୍ଟ କରିନେବେ। ତାପରେ ଆପଣଙ୍କର ରହିଛି ଡେଟ୍ ଅଫ୍ ବାର୍ଥ, ଏହି ବକ୍ସରେ ଆପଣଙ୍କର ଜନ୍ମ ତାରିଖ ଦେଇଦେବେ। ତାପରେ ରହିଛି ଦେଖନ୍ତୁ ଆପଣଙ୍କର ବର୍ତ୍ତମାନ ଜିଲ୍ଲା, ଏହି ବକ୍ସରେ ବର୍ତ୍ତମାନ ଆପଣ କେଉଁ ଜିଲ୍ଲାରେ ରହୁଛନ୍ତି ସେହି ଜିଲ୍ଲାଟିକୁ ଆପଣ ସିଲେକ୍ଟ କରିନେବେ। ତାପରେ ରହିଛି ଆପଣଙ୍କର ବ୍ଲକ ରହିଛି, କେଉଁ ବ୍ଲକ ଆପଣଙ୍କର ଦେଇଦେବେ। ତାପରେ ରହିଛି ଆପଣଙ୍କର ଗ୍ରାମ ପଞ୍ଚାୟତ, ଆପଣଙ୍କର କେଉଁ ଗ୍ରାମ ପଞ୍ଚାୟତ ଏହି ବକ୍ସରେ ଦେଇଦେବେ। ତାପରେ ରହିଛି ଆପଣଙ୍କର ଗ୍ରାମ, ଏହି ବକ୍ସରେ ଆପଣଙ୍କର କେଉଁ ଗ୍ରାମ ଆପଣ ଏହି ବକ୍ସରେ ସିଲେକ୍ଟ କରି ଦେଇଦେବେ। ଯେତେବେଳେ ଆପଣ ଏହି ଅପସନ୍ ଉପରେ କ୍ଲିକ୍ କରିବେ ଆପଣଙ୍କର ପଞ୍ଜୀକୃତଟି ସଫଳତାର ସହ ଦାଖଲ ହୋଇଯିବ। ତ ଆପଣମାନେ ଏମିତି ଘରେ ବସି ନିଜର ମୋବାଇଲ ମାଧ୍ୟମରେ ଏହି ପ୍ରକ୍ରିୟାଟିକୁ ସମ୍ପାଦନ କରିପାରିବେ। କୌଣସି ଜନସେବା କେନ୍ଦ୍ରକୁ ଯାଇ ଆପଣଙ୍କୁ ଟଙ୍କା ଦେବାର ନାହିଁ। ଆପଣ ମୋବାଇଲ ମାଧ୍ୟମରେ ଘରେ ବସି ସରକାରଙ୍କ ତରଫରୁ ଯାହା ବି ସବୁ ଯୋଜନା ଆସୁଛି ଆପଣ ଆରାମସେ କରିପାରିବେ, ଯାହାକି ଏହି ଚ୍ୟାନେଲ ଆପଣମାନଙ୍କୁ ଶିଖାଇବ। ଆପଣ ଘରେ ବସି ସମସ୍ତ କାର୍ଯ୍ୟ କେମିତି ସମ୍ପାଦନ କରିବେ। ଚ୍ୟାନେଲର ଲକ୍ଷ୍ୟ ଆଉ ଉଦ୍ଦେଶ୍ୟ ଆପଣ କାହାକୁ ବି ଟଙ୍କାଟେ ଦେବେ ନାହିଁ, ଘରେ ବସି ଏ ପ୍ରକ୍ରିୟା ଗୁଡ଼ିକୁ ଆପଣ ସମ୍ପାଦନ କରିପାରିବେ। ଆପଣ ଜନସେବା କେନ୍ଦ୍ର ଯାଉଥିବେ, ସେଠି ଲମ୍ବା ଲାଇନ୍ ଦେଇକି ଛିଡ଼ା ହେଉଥିବେ, ତାପରେ ଆପଣଙ୍କ ସିରିଏଲ ନମ୍ବର ପଡ଼ିବ, ଆଉ ସେଠି ଜନସେବା କେନ୍ଦ୍ର ଆପଣଙ୍କର ନାମ ଟାଇପିଂ କରିବାରେ ମିଷ୍ଟେକ୍ କରିଦେଉଥିବ। ଆପଣ 10 ଥର ଯାଉଥିବେ, ଯେଉଁ ଯୋଜନାରେ ଆପଣମାନେ କଷ୍ଟ କରିକି ଫର୍ମଟି ପକାଇଥିବେ କିନ୍ତୁ ଆପଣ ପାଇପାରିବେ ନାହିଁ। ଏଇଭଳିଆ ଅସୁବିଧା ଆପଣ ସମ୍ମୁଖୀନ ହେଉଥିବେ। ସେଥିପାଇଁ ଆପଣ ଏ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରି ପାଖରେ ଥିବା ବେଲ୍ ଆଇକନ୍କୁ କ୍ଲିକ୍ କରିଦିଅନ୍ତୁ ଆଉ ଭିଡ଼ିଓକୁ ଗୋଟେ ଲାଇକ୍ କରିଦିଅନ୍ତୁ। ଜୟ ଜଗନ୍ନାଥ।